ເອຍໂຢ ໂອເຢ ສະບາຍດີ ແລະ ສະຫວັດດີທຸກທ່ານເນາະ ທີ່ມາເຫັນຄລິບນີ້. ຄລິບນີ້ກໍຄືຈະມາຣີມິກເພງດ້ວຍແຮັກລູບ ມີນາ ທີນາຄາ ເນາະ ກໍຄືສຳລັບຄົນທີ່ຊື້ໄປແລ້ວຈະຣີມິກໃນໂທລະສັບເນາະ ໃນ FL Studio Mobile ເນາະ ກໍຄືຫຼັງຈາກທີ່ເຮົາແຕກໄຟລ໌ ຫຼື ເອົາເຂົ້າໃນ FL ແລ້ວເນາະ ກໍເຊັດເພງທີ່ຕ້ອງການຣີມິກຮຽບຮ້ອຍເນາະ ເຮົາກໍມາຣີມິກກັນເລີຍເນາະ ກໍຄືກົດບວກ ກົດອອໂຕ້ຄລິບ ເອົາແທັກລູບຕ່າງໆທີ່ເຮົາຊື້ໄປ ຫຼືວ່າດາວໂຫຼດໄປຮຽບຮ້ອຍ ແຕກໄຟລ໌ເນາະ ກໍມາເອົາກ້ອງກ່ອນເນາະ. ໂອເຄ ເອົາກ້ອງມາໃສ່ວາງໂຄງສ້າງໃຫ້ມັນຖືກຈັງຫວະກ່ອນເນາະ ໃຫ້ມັນຮູ້ຈັງຫວະເພງ ປະມານນີ້. ມັນມີບ່ອນເຊດບ່ອນນີ້ເນາະ ເຮົາກໍຕ້ອງປັບໃຫ້ມັນເອົາອອກເນາະ. ໂອເຄ ໃຫ້ມັນຖືກຈັງຫວະ ເຮົາຕັດບໍ່ໄດ້ກໍປະມານນີ້ເນາະ. ອັນນີ້ກໍເກີນ ເຮົາກໍໃຫ້ມັນເຂົ້າຫ້ອງເນາະ. ຟັງໄປ. ກັອບອັນເກົ່າໄປນະນີ້ ຈັງຫວະມັນຍັງຊ້າໆຢູ່. ປັບສຽງໃຫ້ມັນນຳໄປກ່ອນ. ປ່ຽນຈັງຫວະກ້ອງນະບັດນີ້ ເອົາກ້ອງອື່ນມາໃສ່ ກ້ອງທີສອງບໍ ເບິ່ງ. ກ້ອງນີ້ເນາະ ມັນຈັງຫວະໂຍກແດ່. ຕັດບ່ອນບໍ່ຈຳເປັນອອກເນາະ ແລ້ວກໍວາງ. ໂອເຄ. ຕັດບ່ອນບໍ່ຈຳເປັນເຂົ້າ. ໂອເຄ. ແຕ່ບ່ອນນີ້ມັນຈະທັບກັນເນາະ ບໍ່ໃຫ້ມັນຖືກກັນເນາະ. ດຽວສຽງບ່ອນທາງໜ້າມັນຈະບໍ່ໄດ້ຍິນ. ບັດນີ້ມາສຽງໄລ່ລຳດັບເຂົ້າຮອນດຣອບເນາະ. ເອົາກ້ອງທີ່ມັນໄລ່ມາເນາະ ກ້ອງພ້ອມເຂົ້າຮອນດຣອບເບິ່ງ. ໃນແພັກລູບນີ້ກໍມີແຄ່ປຸກສະໄຕເນາະ ກ້ອງມີຕັ້ງວ່າ 15 ເນາະ ເພາະວ່າມັນຂຽນວ່າ 14 ແຕ່ວ່າອັນທາງໜ້າມັນນີ້ ອັນທາງອິດບໍ່ມີເລກເນາະ ມັນກໍເລີຍເປັນລວມທັງໝົດເປັນ 15. ນີ້ແຫຼະ ແລ້ວກໍມາຕັດທາງໜ້າມັນເນາະ ຕັດທາງໜ້າບ່ອນທີ່ມັນບໍ່ໄດ້ໃສ່ນີ້. ໂອເຄ ເຂົ້າ ຕັດອີກ ບໍ່ໄດ້ແລ້ວເນາະ ກໍໜ້າຈະປະມານນີ້ແຫຼະ. ໂອເຄ ຟັງໄປເນາະ. ອັນນີ້ກໍເອົາມາໃສ່ເປັນຈັງຫວະຮອນດຣອບເນາະ ກ້ອງນີ້ກັບມາວາງ. ຕົວນີ້ກໍປະມານນີ້. ໂອເຄ ກ້າວໄປ ແລ້ວກໍບັດນີ້ເຮົາເອົາຮອນດຣອບມາໃສ່ເນາະ. ເບິ່ງວ່າເຮັດແພັກລູບລະ ເອົາລູບນີ້ເນາະ. ເພງນີ້ມັນເປັນເພງຄີ C ເນາະ ເຮົາບໍ່ໄດ້ປ່ຽນຄີຂຶ້ນເນາະ. ຄັນປ່ຽນ ຖ້າມັນເປັນຄີ D ເນາະ ເພງນີ້ຄີ C ເຮົາກະບວກຂຶ້ນເນາະ ບວກຂຶ້ນປະມານ ນັບເນາະ C ບວກໜຶ່ງກະເປັນ C ຊາບ ບວກອີກສອງກະເປັນ D ເນາະ ເຮົານັບຂຶ້ນຂັ້ນຂອງໂນ້ດເນາະ. ໂອເຄ. ນີ້ແມ່ນຄອດ ຫຼືວ່າສຽງ ຜິດແລ້ວ. ແລ້ວຕໍ່ມາເອົາສຽງດຣອບ ດຣອບມີ 13 ເນາະ. ລອງດຣອບນີ້ເນາະ ມາຕັດສຽງຂ້າງໜ້າມັນກ່ອນເນາະ ທຸກຄັ້ງເນາະ. ສຽງຂ້າງໜ້າດຽວມັນບໍ່ຖືກຈັງຫວະ ອັນນີ້ຕັດອອກ. ປະມານນີ້ເບິ່ງ ມາຟັງໄປເບິ່ງບາດນີ້. ໂຍກກັນເນາະ ສຳລັບຮອນດຣອບ. ບາດນີ້ມາເອົາຮອນບີດໃສ່ກັບອັນໂຄງສ້າງທ່ອນທີ່ມັນມີສຽງຮ້ອງເນາະ. ເພາະວ່າເຮົາບໍ່ໄດ້ໃສ່ເທື່ອ ເອົາບີດໃສ່ກ່ອນ ບີດ. ບີດທຳອິດເນາະ ແລ້ວກໍມາເອົາຂ້າງໜ້າມັນອອກເນາະ. ເອົາບ່ອນທີ່ບໍ່ຈຳເປັນອອກເນາະ ເອົາອອກພໍປະມານເນາະ ແລ້ວກໍມັນທ່ອນເທິງຢູ່ນີ້ເນາະ ທ່ອນເທິງນີ້ກໍຈັບມັນຖືກເນາະ ແລ້ວກໍມາຕັດເບິ່ງ ມາຟັງເບິ່ງກ່ອນ. ວັນທີ່ໃຈອ່ອນລ້າ ທ້ອງຟ້າມີສົດໃສ ນັ່ງມອງໄປ. ເອົາແຕ່ຮອດນີ້ເນາະ ຮອດແຕ່ນີ້ ແລ້ວກໍລາກເຂົ້າມາ. ເພງນີ້ເປັນຄີ C ເຮົາບໍ່ໄດ້ປ່ຽນບ່ອນນີ້ເນາະ ແຕ່ວ່າຄອດມັນມີສີ່ຄອດ ເຮົາໄດ້ປ່ຽນຄອດຫຼັງເນາະ. ອັນນີ້ຄອດທີໜຶ່ງນີ້ມັນເປັນຄອດ C ຄອດທີສອງແມ່ນເຮົາຈະປ່ຽນເນາະ. ການມິກເພງກໍຕ້ອງໃສ່ໃຫ້ມັນເປະໆແດ່ເນາະ. ອັນນີ້ເຮົາກໍເອົາມາເຄິ່ງປະມານນີ້ດີກວ່າເນາະ ເພາະວ່າບ່ອນທ້າຍມັນຫຼິ້ນສຽງສູງໂພດ ເຮົາໃຫ້ມັນຄືກັບຄອດເປະໆກ່ອນເນາະ. ເອົາມາຟັງເບິ່ງບາດນີ້. ວັນທີ່ໃຈອ່ອນລ້າ ທ້ອງຟ້າມີສົດໃສ ນັ່ງມອງໄປໄຮ້ຊຶ່ງທິດທາງ ມີພຽງຝັນ ແລະ ພຽງຄວາມຫວັງ. ເຂົ້າກັບຄອດດີແລ້ວບາດນີ້. ໃນບາງຄັ້ງທີ່ອາດຈະທົນ ບາງຄ່ຳຄືນທີ່ໄຮ້ດວງດາວ ໄຟດວງນ້ອຍໄມ່ອາດຈະຄາຍໜາວຂອງຫົວໃຈ. ມາຮອດນີ້ເລີຍດີກວ່າ. ຈາກຟ້າໄດ້ເດີນມາຮ່ວມງານ ໃຫ້ເທີຢ່າທໍ້ໃຈ ແມ້ວັນນີ້ຈະໂຫດຮ້າຍ ແຕ່ຄຳວ່າຮັກຍັງກັດກິນໃຈ ແລະ ອີກບໍ່ນານເທົ່າໃດ ເທີຕ້ອງໄປໃຫ້ຖືກຕ້ອງ ມີຄົນເປັນຊີວິດທີ່ຕໍ່ເຕີມ ປະມານນັ້ນເນາະ. ສຳລັບຄົນທີ່ຊື້ແພັກລູບນີ້ໄປກໍຈະໄດ້ແພັກລູບສຽງຕ່າງໆ ແນວບີນານີ້ເນາະ ກໍຄືເຮົາກໍມາຈັບວາງແບບນີ້ເລີຍ ມີແຕ່ປ່ຽນຄີເບສນີ້ໃຫ້ມັນເຂົ້າກັບຄອດເພງເທົ່ານັ້ນເນາະ ກໍຕາມທີ່ສອນນີ້ເນາະ. ໃຜສົນໃຈກໍທັກມາໄດ້ເນາະ.